ପେଟାଟା, ପେଟରୁ ପେଟା। ହିଆର କି ପେଟ? ତାର ସେଟାକେ ତତେ ଡର ଲାଗ୍ସି କି? ମା, ବାବା ଜହ ଖାଇଛନ୍ ଯେ ବଡ଼ ପେଟ ହେଇଗଲା କେ ବୋଲୁଛେ। ତାର ସେଟାକେ ଡର ଲାଗ୍ସି କି? ସେଟା ବୋଲେ କାଣା? ତାର ସେଟାକେ ଗୋ। ମା ଗୋ, ତାର ସେଟାକେ? ତାର ଛୋରକେ ମତେ ଡର ଲାଗ୍ସି ବୁଆ। ମୁଇଁ ବି ଡରସି। ଏନ୍ତା କରି ହନ୍ଦଲେଇ ଦେସି। ସତେ କେଁ? ହଏ ଗୋ ମା। ବେଲେ ବାବାକେ ଡାକଲେ ଶୁନବେ? ହଏ। ଗାଛୁଆ ସବୁ ତ ଧୁଏ ପେନ୍ ହେଇଗଲାନ, କେନ ଶୁନବେ ଗୋ? ପେଚେ ପେଚେଇ ଯିବା ଗୋ ମା, ଶୁନ୍ ନେ ବୋଉ। ବଡ଼ା ଶୀତେ ହେଲୁ କେଁ ବୋଲଛେ? ଆଏ ଲାଗବା। ବେଲେ ବାବାକେ ଲାଗିଥୁନି ଗୋ ମାମୁ। ହଏ, ହଏ। ହେ ପ୍ରଭୁ ଗଜାନନ, ଥରେ ମୋର ଗୁହାରି ଶୁଣ। ଗ୍ୟାସ୍ ଗାଡ଼ିକେ ଲଗେଇ ଦେବୁ, ଗ୍ୟାସ୍ ସିଲିଣ୍ଡର। ହେଲେ ହଁ ବୋଲବୁ, ନାଇଁ ଡବଲ କରିଦେମି। ମା, ତୋର ଜିନିଷ ପତର ଖରାପ ଥିଲା। ଖରାପ ଅଛେ। ତୋର ଗାଡ଼ିଥି ମତେ ନେଇକରି କଲେ କଲେ ଥୁଇଦେବ ଗୋ ମାମୁ। ସାମାନ କେତେ କାର ବ୍ୟବହାର କର। ସତେ ବୋଇଲ। ହେ ପ୍ରଭୁ ଗଜାନନ, ଥରେ ମୋର ଗୁହାରି ଶୁଣ। ହେ ପ୍ରଭୁ ଗଜାନନ, ଥରେ ମୋର ଗୁହାରି ଶୁଣ। ହେ ତମର ପାଦ ତଲେ କରେ ନିବେଦନ। ବଦନ ହେ ଗଜାନନ, ହେଲେ ମୋର ଗୁହାରି ଶୁଣ। ଗଜବଦନ ହେ ଗଜାନନ, ହେଲେ ମୋର ଗୁହାରି ଶୁଣ। ହେ ପ୍ରଭୁ ଗଜାନନ, ଥରେ ମୋର ଗୁହାରି ଶୁଣ। ହେ ପ୍ରଭୁ ଗଜାନନ, ଥରେ ମୋର ଗୁହାରି ଶୁଣ। ହେ ତମର ପାଦ ତଲେ କରେ ନିବେଦନ। ଗଜବଦନ ହେ ଗଜାନନ, ହେଲେ ମୋର ଗୁହାରି ଶୁଣ। ଗଜବଦନ ହେ ଗଜାନନ, ଆରେ ଥରେ ହେଲେ ମୋର ଗୁହାରି ଶୁଣ। ମନ ମନଉଛୁ ଯେ। ସତେ କେଁ ମାମୁ? ତୁଇ ବୁଢ଼ା ବୁଢ଼ୀ ଲୋକର୍ ନ କାଣା ହଉଛୁ? ଯେ ମାମୁ, ହେ ବସିଛ ମୂଷକ ବାହନେ, ହେ ପ୍ରଭୁ, ମୋର୍ ଚିନ୍ତା ନାଇଁ କରୁଛ ମନେ। ହେ ବସିଛ ମୂଷକ ବାହନେ, ହେ ପ୍ରଭୁ, ମୋର୍ ଚିନ୍ତା ନାଇଁ କରୁଛ ମନେ। ପଞ୍ଚାନନ, ଆରେ ଦିଅ ବୁଦ୍ଧି ଜ୍ଞାନ। ପଞ୍ଚାନନ, ଆରେ ଦିଅ ବୁଦ୍ଧି ଜ୍ଞାନ, ଏ ତମର ପାଦ ତଲେ କରେ ନିବେଦନ। ଗଜବଦନ ହେ ଗଜାନନ, ଆରେ ଘାଏ ହେଲେ ମୋର୍ ଗୁହାରି ଶୁଣ। ଗଜବଦନ ହେ ଗଜାନନ, ଆରେ ହେଲେ ମୋର୍ ଗୁହାରି ଶୁଣ। କେନ୍ତା ହଉଛେ, ତୋର୍ ଲାଗି ଇଟା ଖରାପ ହେଲା। ହେ ମୋର୍ ମେଦୁଆଟା, ମୋର୍ ମାର୍ ଘାତାଟା। ମାମୁ, କଲାର ସମାର କି ମୋର୍ ମିତ୍ ବାପା ହେଉଛନ୍ କି ଆମର୍ ପାର୍ଟି ନ ଥିଲେ। ସେ ମାମୁ କଲାର ସମାରେ 40 ଟଙ୍କା ଦେଇଛନ୍। 30 କୋଟି ମୁଦ୍ରା, ଭଗବାନ ମଙ୍ଗଳ କରୁ ବୋଲନ୍ ଦେବା। ହରି ବୋଲ। ସେ ଶିବ ଶମ୍ଭୁ ଘଣ୍ଟ ଗଡ଼େଇ ରଖିଦେଉ ବୋଲନ୍ ଦେବା। ହରି ବୋଲ। ସେ ମାର ଶଙ୍ଖା ସିନ୍ଦୁର ବଜ୍ର ହଉ ବୋଲନ୍ ଦେବା। ହରି ବୋଲ। ଆଉ ଥରେ। ହିରି ହିରି ବୋଲ। ମା, ବାବା ତ ଭୋରକ କଲା ଶୁନଲେ। ଶୁନବେନି, ତୋର ସାମାନ ଠିକ୍ ଅଛେ ଗୋ ମା, ଫିକେଇ ହଉଛନ୍ ବାବା। କେନା ଗୋ ମାମୁ? ଗୁଡ଼ିନ କେତେ ଦେବୀ ଦେବତା ଅଛନ୍, ମା ବାପା ଅଛନ୍ କେ ବୋଲଛେ। ହଏ, ହଏ। ବାପାକେ ଡାକଲେ ତ ନାଇଁ ଶୁନଲେ। ମାକେ ଡାକ। ମାକେ ଡାକଲେ ଶୁନବେ। ହଏ ବୁତା। ମା, ତମର କଥା ମତେ ଏବେ ସତ ନି ଲାଗେ, ଠକସ ତୁମେ। ଏ ମା, ମୁଇଁ ସେବେଲେ ଠକୁଥିନି, ଏବେ ମୁଇଁ ହେନ୍ତା ପିଲା ନୁହେଁ। ସତେ କେଁ? ମିଡ଼ିଆ ବାଲେକେ ପଚରା। ତୋର କଥା ଜାନିଛନ୍ ମିଡ଼ିଆ ବାଲେ ସବେ, ଏଥର ଲଗି ଦଉଛନ୍ ଗାଡ଼ସୁଆ। ମୁଇଁ ଗୁଟେ ରାସ୍ତା ଥି ଅସାଜିଆ କରୁଛେଁ। ଖଲିର ବାଟା କେନ୍ତା ଖାଇଲେ ତୁଇ, ଲୁଲେ ଲୁଲେ ଗାଡ଼ି ଯା ବୋଲେ ଅଲଗା ଯାସୁ କେନ୍ତା? ବେଲେ ମାକେ ଡାକଲେ ଶୁନବେ କେଁ? ବେଲେ କେହି ମାକେ ଡାକଲେ ଶୁନବେ ଗୋ ମାମୁ? ମା ଜାନସି ଝିଅର କଥା, ବାପ ଜାନସି ପୁଅର କଥା। ସେଇ ଜଗତ ଜନନୀ ମାକେ ଟିକେ ଲାଗିଥୋ। ହଏ, ହଏ। ହେ ସମଲେଇ ମା ଗୋ, ସୁରେଶ୍ୱରୀ ମା। ତୋର ଛୁଆ ଡାକୁଛେ ତତେ ଧରି ତୋର ନାଁ। ଆଚ୍ଛା ରେ। ମାମୁ ଗୋ। କେନ୍ତା ଏ ଗିୟର ଟିକେ ଚେଞ୍ଜ କରି ଦେନ୍ ବୋଲଛେଁ। ହଏ ମା, ହଲେଇ ଦେ, ହଲେଇ। ହେ ସୁରେଶ୍ୱରୀ ମା ଗୋ, ସମଲେଇ ମା। ତୋର ଛୁଆ ଡାକୁଛେ ତତେ ଧରି ତୋର ନାଁ। ସମଲେଇ ମା ଗୋ, ସୁରେଶ୍ୱରୀ ମା। ତୋର ଛୁଆ ଡାକୁଛେ ତତେ ଧରି ତୋର ନାଁ। ହେ ତୋର ମନକେ ମା, ହେ ତୋର ଜନକେ ଛା, ହେ ତୋର ମନକେ ମା, ତୋର ଜନକେ ଛା। ଦେ ଦେ ମା ତୋର କରୁଣା ବାରି ମା ଗୋ। ଆରେ ଦେଖିଆ, ସୁରେଶ୍ୱରୀ ମା ଗୋ, ସମଲେଇ ମା। ତୋର ଛୁଆ ଡାକୁଛେ ତତେ ଧରି ତୋର ନାଁ। ତୋର ଛୁଆ ଡାକୁଛେ ମା ତ ଧରି ତୋର ନାଁ। ସବୁଦିନ ସୁଖାତି ଥିଲି ଯେ ଆଜ୍ ଭୂତି ପାଏଲୁ। ବେଜେଇ ଯାଉଛେ ଗୋ ମା, ସାମାନ କେତେ। ଆଜ୍ ଦିନେ ହେଲେ ଚୋର୍ ଧରା ପଡ଼ାବ। ମାମୁ ଗୋ, ଏ ଦୁଃଖୀକେ ତୁ ଦୁଃଖ ଦେଉଛୁ। ମା ଗୋ, ଏ ଧନୀକେ ତୁ ଧନୀ ରହୁଛୁ। ମା, ଦୁଃଖୀକେ ତୁ ଦୁଃଖ ଦେଉଛୁ। ଆରେ ମା ଗୋ, ଧନୀକେ ତୁ ସୁଖେ ରହିଛୁ। ଏ ତୋର ମନକେ ମା, ଏ ତୋର ଜନକେ ଛା, ଏ ତୋର ମନକେ ମା, ଏ ତୋର ଜନକେ ଛା। ଦେଇ ଦେ ମା ତୋର କରୁଣା ବାରି ମା ଗୋ। ଦେଖିଆ, ସମଲେଇ ମା ଗୋ, ସୁରେଶ୍ୱରୀ ମା। ତୋର ଛୁଆ ଡାକୁଛେ ମା ତ ଧରି ତୋର ନାଁ। ମାମୁ, ବାପା ଶୁନଲେ ଭଲ୍ କି ମା ନି ଶୁନଲେ ବି ଭଲ୍। ମୁଇଁ ଯିମି ନ ବୋଲୁଛେଁ। ଯିବ ନ? ହଏ ଗୋ। ସତେ ଯିବ? ତୋର କେନ୍ ଫୁଟି ଯାଉ। ବିଜା ହଜା ବୋଲ ତ। ସତ୍ ଦିଲ। ସୁଚ୍ଚା ରହ ବୋଲ ତ। ହଏ। ଅଣକଦର ବିସ୍କିରିଆ ପୁର୍ମା କନିଆ ହେବା ଯିମୁ। ତୋର କେନ୍ ଫୁଟି ଯାଉ। ଯିବ ନ? ଯ ବୋଲେ ଟାଟା। ଟାଟା। Bye bye. I love you. I love for you. Same to you. ଯେ ଯାଉଛେଁ ନ ମୁଇଁ। ଯିବ ନ? ସତେ ଯିବ? ହଏ ଗୋ କେଲ୍ଟୁ। ନା ଗୋ ଟୁକେ। ନା ଗୋ ପିଲା। ଗର୍ଷ କାଁ ହେଲେ ଟୁକେଲ ବୋଲସୁ? ଏ ମା, ତମେ କାହିଁ ଆଇଥିଲ? ମୁଇଁ କେଁ? ପେରୁ ପେଟର ଗୁଡ଼ିକେ ସେବା କରି। ଯେ ବାବା ଫୁଲ ପ୍ରସାଦ ଦେଲେ। ଦେବାରଟା ଦେଲେ ବାବା, ଟିକେ ଥିପେଇ ଦେଲେ। ମାତ୍ର ବୁନ୍ଦେ। ହଏ ଗୋ। ତୋତେ ନି ହଏ କି ମତେ ନି ହଏ। ଯେ କାଁ ବୋଲୁଥିଲୁ ଗୋ ମାମୁ? ଯେ ଗୁଟେ କଥା ମା। କାଁ ହେଲା? ମନ୍ଦିରକେ ଆଇଥିଲ, ଯିବାରଟା ଯିବ। ହଁ। ନିନ୍ଦା ନେଇ, ନିନ୍ଦା ନେଇ। ଆର କାଁ ଅସୁବିଧା ହେଲା ତୋତେ ରେ ଗାଡ଼ୁଆ? ତମର ନା। ଆର? ତମର ହେଟା। ହେଟା ବି ଗଲା କାଣା ରେ ରୋଇ? ତମର ଗାଁ। ମୋର ନାଁ ଗାତେ ତୁଇ କାଣା ପାଏସୁ? ବଡ଼ି ଲାଜୁଛେ। ଦାଦା ନେଇ ବୋଲୁ। ମା ଗୋ, ଗୁଡ଼ିକେ ଯେ ହେଲେ ନା କହେସନ୍। ହଏ। ଏଭେ ନା କହେଲେ ମତେ ବଡ଼ା ଲାଗ୍ସି ଗୋ ମାମୁ। ବଡ଼ି ଲାଜୁଛେ, ଆଁଖକେ ଲୁମି ଦେବୁ। ସତେ କେଁ? ହଏ। ଇନୁ ଆଧାର କାର୍ଡଟା ଚଲୁଛେ କି ଭୋଟ ଫଟୁ? ଏ ମା, କହି ଦେଖଲେ ହଁ ବୋଲମି, ନି ହେଲେ ଡବଲ ହେବା। ସତେ କେଁ? ବେଲେ ଶୁଣୁଥା, ମୋର୍ ନାଁ କହି ଦଉଛେଁ ଅରିଜିନାଲଟା। ଅରିଜିନାଲ ନାଁ ଥି ପେନ୍ ରୁକି ଦେବୁ। ହଏ, ହଏ। ଆରେ 16 ଯାଇ କରି ଗୋ ମତେ ହେଲା 17। ଏ ବୁଆ, କେବୁନୁ ତୋତେ ହେଲାନ, ମତେ ନେଇ ଫୋନ୍ ଫାନ୍ ଟିକେ। ମତେ ଯେନ୍ ଦିନ ଗଣେଶ ପୂଜା ହେ ଦିନ ଲାଗଲା। ମାମୁ ଗୋ, ଆରେ 16 ଯାଇ କରି ଗୋ ମତେ ହେଲା 17। ମିଡ଼ିଆ ବାଲେ ଟିକେ କଣ୍ଟ୍ରୋଲ କରିଦେଇଛନ୍ ଯେ ମୁଇଁ କଣ୍ଟ୍ରୋଲ। ନାଇଁ ତ ଫର ଫର ବାନା ଉଡ଼ବା ସୋର ପାଏବୁନ। ଆରେ 16 ଯାଇ କରି ଗୋ ଚରଣ ହେଲା 17। ଆରେ ଫୁଲ ଫୁଟିଛେ ଗୋ ମାମୁ, ନାଇଁ ନା ଭମର। କେନ୍ ଗାଁ ଇଟା ଧରା ଦାଦ? ଧରା ଖେଲା ଗୋ। ଧରା ଖେଲା ଗୁଟେ ବି ରସିଆ ନାଇଁ, ସବୁ ସିଗଲେ ଦେ। ସବୁ ସିଗଲେ ଗଲେ କେଁ ବୋଲୁଛେଁ? ସତେ କେଁ? ସିଲେଇ ଦେଇଥିବେ ସବୁ ନିକେ ମାଚିସ୍ କାଢ଼ି ଭାଇ। ବର୍ଷା ଲାଗି ସବୁ ସେଲେଇ ଯାଇଛନ୍। ହେନ୍ତା ନି ବୋଲ ତ। ବର୍ଷା ଲାଗି ସେଲେଇ ଯାଇଛନ୍। ସବକେ ହି ଗରମ କରବାଇ ପଡ଼ବା। ଆର୍ 16 ଯାଇ କରି ଗୋ ମତେ ହେଲା 17। ଫୁଲ ଫୁଟିଛେ ଗୋ ମାମୁ ନାଇଁ ନ ଭମର। ଶୁନବୁ ବେଲେ ଶୁନ ଗୋ ଚରଣ ନାଁଟା ମୋର। ଶୁନବୁ ବେଲେ ଶୁନ ଗୋ ରସିଆ ଗାଁଟା ମୋର। ଶୁନବୁ ବେଲେ ଶୁନ ଗୋ ଚରଣ ନାଁଟା ମୋର। ଶୁନବୁ ବେଲେ ଶୁନ ଗୋ ମାମୁ ଗାଁଟା ମୋର। 16 ଯାଇ କରି ଗୋ ମତେ ହେଲା 17। ଫୁଲ ଫୁଟିଛେ ଗୋ ମାମୁ ନାଇଁ ନ ଭମର। ଗିରଜକେ ଗାଡ଼ି ଲଗେଇଦେବୁ, ଆକ୍ସିଡେଣ୍ଟ ନି ହୁଏ ମା। ଧୀରେ ଧୀରେ କରି ନେବ। ମୋର୍ ମ୍ୟୁଜିକ୍ ପାର୍ଟି ଆସିଲେ ଗଲେ କେଁ ବୋଲୁଛେଁ? ଶୁନବୁ ବେଲେ ଶୁନ ଗୋ ପିଲା ନାଁଟା ମୋର। ଶୁନବୁ ବେଲେ ଶୁନ ଗୋ ରସିଆ ନାଁଟା ମୋର। ଶୁନ ଗୋ ପିଲା ଗାଁଟା ମୋର। ଇଏ ରେ, ଦେଖା ବଙ୍ଗଲା ଭାଟି। ଦେ ଛାଡ଼ି। ଦେଖା ବଙ୍ଗଲା ଭାଟି। ଘର ଘୁଡ଼ା ଘର ରେତ ଗୋ କାଠି। ଦେ ଛାଡ଼ି ଦେ। ଇଏ ରେ ହରିପାଲି ହଡ୍ଡା ତାର। ଶିଳା ବଟା ଧରି ଘରକେ ଚାଲ୍। ଚାଲୁଥା, ଚାଲୁଥା। ସକର ଭୁଜି ସକମା। ଇଆଡ଼େ ସିଆଡ଼େ ନେଇ ହେଇକିରି ହଏ ଗୋ ଦୁତି ଖଟ ପାର ଟିକେ ବସମା। ଇଟା ଦେଖୁଛୁ କେନ୍ତା ମୋର୍ ଘର ଦୁଆର କେନ୍ତା ହେଇଛେ, ବୁଢ଼ାଟି ହେଇସିଲି ଏଟା ଘର ଦୁଆର ନି ଛାଲେ। ଛଟା ବେଚେଇ ଯାଉଛେ କାଁ ଗୋ ମା? ଯେତେ ତ ମୋର୍ ମିଆର ବି ଦାଦା ଘାଟି ହଉଛନ୍ ଘର ସୁଆର ତୋର୍ ଲାଗି ସକାଲୁ ବେଲ ବୁଡ଼ା ତ। ଜାନୁଛେ, ତୁଇ ଯେନେ ଠିଆ ଉଠିଲେ ସେଟା ଭିଜି ଯାଉଛେ। ଇଏ ରେ, ହଏ ଗୋ ମୋର୍ ମହୁଲ ଗଛ। ବିଚି କରି ଛିରବା ଛି କରି। ନେଇ ବିହା ହେଇ ହେନ୍ତା ଅଛ। ଆମର ମା। ହଏ ଗୋ ମୋର୍ ସେମେଲ ଫୁଲ। ହେ, ହେ। ହସି ଦେଖା ମୁଲ ମୁଲ। ହସବେ କାଣା? ମଲମଲେ ଯାଉଛନ୍ ନି ଗୋ ମାଷ୍ଟର। ଯେ ହସଲା, ଯେ ହସଲା ସେ ଫସଲା ବେଲା। ଜାନୁଥିଲି, ଯେନ୍ ଦିନ ହିସଲି ଆଇଲେ ବୁଢ଼ା ହଉନି, ଛୁଆ ପିଲାର ମା ହେଲେ। କିଛି ନାଇଁ, ଦାଁତକେ ଗିଜରେଇ ଦେବୁ, ହି ହି ହି, ହି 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 କରିଦେବୁ। ସତ ବଏଲା। ଇଏ ରେ, ହଏ ଗୋ ମୋର ମହୁଲ ଗଛ। ନାଇଁ ବିହା ହେଇ ହେନ୍ତା ଅଛ। ସତ କେଁ? ହଏ ଗୋ ମୋର ସେମେଲ ଫୁଲ। ହସି ଦେଖା ମୁଲ ମୁଲ। ସତ କେଁ? ହଏ ଗୋ ମୋର ନିଆଲି ମଲି। ଆମର ଏ କିଷାନ ମିଡିଆ କା ହେତେ କା ତୋର ସାଙ୍ଗର ଜୁଲି। କିଷାନ ମିଡିଆ? ହଏ ଗୋ। ଏମାନେ ତମେ ତ କେତେ ଦିନ ଓସ୍କୋଟା ନେନ ରେ। ସାମାନ ଖରାପ ହେଇଗଲାନ ଭାଇ। ନାଇଁ, ନାଇଁ, କିଷାନ ମିଡିଆ ମାରିଦେବୁ, ଫର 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 ନନିକେ ଦେଖବୁ। ହେଟା ତୋର ବାନା ଉଡୁଥିବା, ଅନଲାଇନ କର, ଅନଲାଇନ କର, କାଡ଼କେ। କ୍ୟା କରବୁ, ମେସେଜ ନି ହେଲେ ଅନଲାଇନ କାଣା କରବୁ ରେ? କାଡ଼କେ କୁଚି ଦେ ଆର୍ ଘିଚି ଦେ, ଫର ଫର ଫର, ଫର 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 ଉଡୁଥିବା। ବର୍ଷା ବୁଡ଼ବୁଡ଼ି ହଉଛେ। ଇ ବେଠାକେ ଦେଖଲା କି ଗୁଞ୍ଜା ତୋର ନି ଶୁଉଛେ ରେ। ତୋର ଜୀବନକେ ଦେଖ ରେ, ଗାଛୁଆ ଦେଖ ତ ନନି ଠାଟ। ଉଧବର ବା ଘିନି ଦେଇଛନ୍ କେଡ଼େ କେଡ଼େ ପାଟ ବଏଲା। ଭଲେ ଥା, ଆୟୁଷ୍ମାନ ଭବ। ସତେ କେଁ? ମୋର୍ ଜିଲ୍ଲା କହି ଦଉଛେଁ, ମୋର୍ ଗାଁ କହି ଦଉଛେଁ, ବୁଲି ବୁଲା ଯିବ। ହେ ଜିଲ୍ଲା ବରଗଡ଼, ଢେକିମୁଡ଼ା ଘର, ରେଣୁ ବଲେ ନାଁଟା ମୋର, ମାମୁଁ ଗୋ, ରେଣୁ ବଲେ ନାଁଟା ମୋର। ଆରେ ଜିଲ୍ଲା ବରଗଡ଼, ଢେକିମୁଡ଼ା ଘର, ରେଣୁ ବଲେ ନାଁଟା ମୋର, ମାମୁଁ ଗୋ, ରେଣୁ ବଲେ ନାଁଟା ମୋର। ନେବ ବଲେ ହୋ ଗୋ ଚରଣ ମୋବାଇଲ ନମ୍ବର। ନମ୍ବର ଦରକାର କେ ପଚରା। ମତେ ଟିକେ ଦରକାର ଗୋ ମା। ତତେ କେନ୍ ନମ୍ବର ଦରକାର? ଯେ ତୋରଟା କାଁ ସିମ୍ ଲଗେଇଛୁ? ହଁ, ମୋରଟା ଜିଓ ଏ। ଜିଓ? ମୋରଟା ଯେ ସେଟା। ମୋରଟା ଏୟାରଟେଲ ନି ପେଲା, ଜିଓ ଚେଞ୍ଜ କରିଦେଇଛେ। ମୋରଟା ଯେ ଭଡ଼ା। ଭଡ଼ା? ଗୁଡ଼ା ଗୋ। ଗାଛ ଏତରା ଲାଗି ନି ଲାଗେ ତୋରଟା କେତେବେଲେ। ଆର୍ ମୁଇଁ ତୋରଟାକେ ଲଗାଲେ ତ ପୁରା ଗପ୍ ଗପ୍ ଲାଗି ଯାସି କେନ୍ତା। ଏନ୍ତା ନି ବୋଲ ତ, ମୁଇଁ ଟାୱାର ନ ରଖିଥିସି। ହଏ ଗୋ ମା। କାଁ କରବ ବୋଲେ, ତମର ମୋର ସେଟିଂ ଅଛେ କି ନି ଗୋ? ମୋରଟା ଭଡ଼ା ଯେ ଟାୱାର ନି ପା। ଆରେ ନେବ ବୋଲେ ହେ ଗୋ ରସିଆ ମୋବାଇଲ ନମ୍ବର। ନେବ ବୋଲେ ହେ ଗୋ ମାମୁ ମୋବାଇଲ ନମ୍ବର। ମୋର୍ ଚ୍ୟାନେଲ ବୋଲେ ଜାନିଛନ୍ କି ନି? ଜାନିଛନ୍ ଗୋ ମା। ବିହାର ମିଡିଆ, ପାୟଲ ଟିଭି, ଅମିତ କଲେକ୍ସନ। ଆରୁ କେତେ କାଁ କାଣା କି ମାମୁ, କେତେ ପ୍ରକାର ଭାଇମାନେ ଆସିଛନ୍। ଭଗବାନ ମଙ୍ଗଳ କରୁ ବୋଲନ୍ ଦେବା। ତାକର୍ ଚ୍ୟାନେଲ ସବୁଦିନ ଏନ୍ତା ଚଲୁଥାଉ ବୋଲନ୍ ଦେବା। ସେ ଘଣ୍ଟ ଘଡ଼େଇ ରଖିଥାଉ ମା ବୋଲନ୍ ଦେବା। ଆମରଟା କେତେ ଗଲା ବେଲାଟା ଜାନିଛୁ ତୁଇ? କେତେ ଗୋ ମା? ଲାଖେ ଗଲାନ। ଭଗବାନ ଏନ୍ତା ସବୁଦିନ ଜୟଯୁକ୍ତ କରୁ ବୋଲନ୍ ଦେବା। ସାମାନ ଠିକ୍ ଅଛେ ବୋଲି କହୁଛେ। ସତେ କେଁ? ନେବ ବୋଲେ ଗୋ ପିଲା ମୋବାଇଲ ନମ୍ବର, ନେବ ବୋଲେ ଗୋ ଧନ ମୋବାଇଲ ନମ୍ବର।